ၵွပ်ႈပိူဝ်ႈဝႃႈ ဢမ်ႇမီးႁူဝ်ဝၢၼ်ႈ ဢမ်ႇမီးတၵႃႇၸဝ်ႈဝၢၼ်ႈၼေႃႈ ၵေႃႈဢမ်ႇမီးတီႈတုင်းသွမ်း ႁၢတ်ႇၵၼ်သိုဝ်ႈသိုဝ်ႈၼေႃႈ ၵေႃႈဢမ်ႇမီးတီႈတုင်းသွမ်း။ ဝိႁၢၼ်လူင်သွင်ၸၼ်ႉၼေႃႈ ၵေႃႈမီးၼမ်ႉႁူဝ်ႈၼမ်ႉသိုမ်းၼေႃႈ ဢေႃႈ ၼမ်ႉႁူဝ်ႈၼမ်ႉသိုမ်းလူင်းမႃးၸၼ်ႉတႂ်ႈၼေႃႈ မိူဝ်ႈလဵဝ်ၵေႃႈတေလႆႈႁဵတ်းပူၵႃႈပိူင်မႂ်ႇၶႃႈ။ ဢႃႈၼေႃႈ ဝတ်ႉႁၢင်ႈလီသီဢွၼ်ႇတႆးၶႃႈၼေႃႈ။ ဝႆႈသႃထိုင်ၸဝ်ႈၶူးၶႃႈ ၸိုဝ်ႈတႄႉတႄႉ ၸဝ်ႈၶူးၸိုဝ်ႈဝႃႈႁိုဝ်ၶႃႈၼေႃႈ။ ဢေႃႈၶႃႈ ၸိုဝ်ႈတႄႉတႄႉႁဝ်းၸဝ်ႈ ၸိုဝ်ႈဝႃႈ ၸဝ်ႈၸၢင်းမႆႇလူႇၼေႃႈ။ ၼႃႇမေႇတၢင်းသႃႇသၼႃႇ ၽြႃးပဵၼ်ၸဝ်ႈ ႁွင်ႉဝႃႈ တေႇၸဝႃႇရၼေႃႈ။ ဢေႃႈၶႃႈ။ ဢေႃႈၶႃႈ ဢၼ်တီႈဝတ်ႉတီႈၸဝ်ႈယူႇၼႆႉ ပိူၼ်ႈႁွင်ႉဝႃႈ ဝတ်ႉသင်ၶႃႈ။ ဝတ်ႉတီႈႁဝ်းမႃးလိုဝ်ႈသဝ်းယူႇၼႆႉ မႃးလုမ်းလႃးႁၵ်ႉသႃၼႆႉ ၸိုဝ်ႈဝႃႈ ဝတ်ႉသီဢွၼ်းတႂ်ႈ တမ်းပူၼ်းဢွၼ်းတႂ်ႈ ဢမ်းၽိူဝ်းသၢင်ၵမ်ပႅင်း ၸင်ႇဝတ်ႉၵဵင်းမႆႇၶႃႈ။ ဢေႃႈ ဝတ်ႉၼႆႉၼႆႉ ဢၼ်တီႈၼႂ်းၼႃးမႆႉ ၸဝ်ႈပဵၼ် ၸဝ်ႈၼင်ႈၵျွင်းၶႃႈ ႁိုဝ်ဝႃႈပဵၼ်ၸိူင်ႉႁိုဝ်ၶႃႈ။ ဢေႃႈ တေဝႃႈၼင်ႈၵျွင်းၼႆၵေႃႈ ဝႃႈၸႂ်ႈယူႇၶႃႈ၊ တေဝႃႈဢမ်ႇပႆႇၼင်ႈၼႆၵေႃႈ ဝႃႈလႆႈယူႇၶႃႈ။ ၼႂ်းထႃႇၼ ၶိုဝ်းဝႃႈ ၶူးဝႃးဝတ်ႉၵူႇတဝ်ႈၼေႃႈ ပဵၼ်ၵူၼ်းတႄႇႁဵတ်းသၢင်ႈၵျွင်း ယဝ်ႉၵေႃႈ ႁႂ်ႈႁဝ်းမႃးပဵၼ်ၵူၼ်းလုမ်းလႃး ႁိုဝ်ဝႃႈ ၼႂ်းၽႃႇသႃႇထႆးႁွင်ႉဝႃႈ ရၵ်ႉသႃႇၵၢၼ်ထႅၼ်းၸဝ်ႈဢႃႇဝၢတ်ႈၼေႃႈ။ ဢေႃႈ ဢေႃႈၶႃႈ ဢၼ်တီႈၼႂ်းၵျွင်းၸဝ်ႈၶႃႈၼႆႉၼႆႉ တၵႃႇဢၼ်တီႈၶဝ်ႈၵျွင်းၸဝ်ႈတႄႉတႄႉ ဢၼ်ပဵၼ်လၵ်းလၵ်းၼႆႉၼေႃႈ ပေႃးၵႂၢမ်းထႆးလႆႈၶႃႈၼေႃႈ ဢၼ်တီႈပဵၼ်ၶဝ်ႈတႃႇသေႇၼၼ်ႉၶႃႈၼေႃႈ ဢၼ်ၼႆႉၼႆႉ ပဵၼ်တၵႃႇၼႂ်းဝၢၼ်ႈလႂ်ၶႃႈ။ ၵျွင်းႁဝ်းၼႆႉ ပဵၼ်ၵျွင်းႁၢမ်း ၵျွင်းႁၢင်ႈ ယုၵ်ႉၶိုၼ်ႈမႃးႁဵတ်းၵျွင်းမႂ်ႇၼေႃႈ။ ၵွပ်ႈပိူဝ်ႈဝႃႈ ပဵၼ်ၵျွင်းႁၢင်ႈ ႁၢင်ႈဝၢၼ်ႈႁၢင်ႈမိူင်း တၵႃႇႁူဝ်ၵျွင်း ႁိုဝ်ဝႃႈ တၵႃႇႁူဝ်ဝၢၼ်ႈၼႆႉ ဢမ်ႇမီးၶႃႈၼေႃႈ။ တၵႃႇႁူဝ်ဝၢၼ်ႈ တၵႃႇႁူဝ်ၵျွင်း တၵႃႇပီႈၼွင်ႉမိူင်း ပီႈၼွင်ႉထႆး ဢမ်ႇမီးႁေလင်ၶႃးႁိူၼ်းၶႃႈ။လၵ်းလၵ်း တေမႃးလူႇမႃးတၢၼ်း ဝၼ်းၽြႃးဝၼ်းသိၼ်ယူႇတႃႇသေႇ တႃႇသေႇ ၵေႃႈတေမီး ၸၢဝ်းၶိူဝ်းပီႈၼွင်ႉတႆးႁဝ်း တေမႃးလူႇလႄႈ ႁူႉၸၵ်းႁဝ်းၸဝ်ႈႁေ ၶဝ်ႈမႃးလူႇမႃးတၢၼ်းၼေႃႈ။ ဢေႃႈၶႃႈ ဢၼ်တီႈၼႂ်းၵျွင်းၼႆႉၼႆႉ မိူဝ်ႈလဵဝ်ၼႆႉ သၢင်ႈမႂ်ႇၶိုၼ်ႈမႃးမွၵ်ႈ ၶၢဝ်းမွၵ်ႈတႃႇႁိုဝ်ၶႃႈၸဝ်ႈ။ ၵျွင်းၼႆႉ တႄႇသၢင်ႈၼႆႉ ပီ 2552 ၼေႃႈ။ ဢေႃႈ တႄႇသၢင်ႈပီ 2552 ၶူးဝႃးဝတ်ႉၵူႇတဝ်ႈ ပဵၼ်ၵူၼ်းမႃးတႄႇမၼ်း ယဝ်ႉၵေႃႈလႆႈယုၵ်ႉပဵၼ်ဝတ်ႉတႄႉတႄႉၼႆႉ ပီ 2556 ၼေႃႈ။ ဢေႃႈ မိူဝ်ႈၵွၼ်ႇၼၼ်ႉ မိူဝ်ႈပဵၼ်ဝတ်ႉႁၢင်ႈဝတ်ႉလၢင်ႉၼၼ်ႉ ၸိုဝ်ႈၵျွင်းဝႃႈ ၵျွင်းမိူင်လိုၵ်ႉယဝ်ႉၵေႃႈ ၶူးဝႃးဝတ်ႉၵူႇတဝ်ႈ မႃးယုၵ်ႉၵျွင်းႁေ လႆႈပဵၼ်ၵျွင်း မိူဝ်ႈပီ 2556 သႂ်ႇၸိုဝ်ႈႁႂ်ႈပဵၼ်မင်ႇၵလႃႇ ၵႄႇဢမ်းၽိူဝ်းမႄႈဢွၼ်း ၵွပ်ႈပိူဝ်ႈဝႃႈ ပဵၼ်ဝတ်ႉသုတ်းထၢႆႉ တီႈယူႇၼႂ်းဢမ်းၽိူဝ်းသၼ်ၵမ်ႇပႅင်း။ ပေႃးပူၼ်ႉဝတ်ႉႁဝ်းၵႂႃႇယဝ်ႉ တေပဵၼ်ဢမ်းၽိူဝ်းမႄႈဢွၼ်းယဝ်ႉၶႃႈ။ ၶူးဝႃးၸူးဝႃႈ ႁႂ်ႈသႂ်ႇၸိုဝ်ႈဝႃႈ သီဢွၼ်းတႂ်ႈ ႁိုဝ်ဝႃႈ ပဵၼ်သီရိမင်ႇၵလႃႇ ၵွၼ်ႇတေၶဝ်ႈမိူင်းမႄႈဢွၼ်းၼေႃႈ။ဢေႃႈ ဢေႃႈၶႃႈ ပေႃးၼၼ်ၼႆ ဢၼ်တီႈလွင်ႈယၢပ်ႇၽိုတ်ႇၼႂ်းၵျွင်းၼႆႉ တွင်းမီးယၢင်ႇၶႃႈၸဝ်ႈ။ လွင်ႈယၢပ်ႇၽိုတ်ႇၵေႃႈ ၵွပ်ႈပိူဝ်ႈဝႃႈ ဢမ်ႇမီးႁူဝ်ဝၢၼ်ႈ ဢမ်ႇမီးတၵႃႇၸဝ်ႈဝၢၼ်ႈၼေႃႈ ၵေႃႈဢမ်ႇမီးတီႈတုင်းသွမ်း ဢၢတ်ႇၵၼ်သိုဝ်ႈသိုဝ်ႈၼေႃႈ ၵေႃႈဢမ်ႇမီးတီႈတုင်းသွမ်း ၵွပ်ႈပိူဝ်ႈၼၼ်ၵေႃႈ မိူဝ်ႈလဵဝ်ၼႆႉၵေႃႈ တင်းသင်ႇၶႃႇ မီးၵၼ်သၢမ်ပႃးၼေႃႈ ၵေႃႈလႆႈႁဵတ်းမုင်ႉႁဵတ်းၵႅင်ၵိၼ်ႁင်းၵူၺ်းၼေႃႈ။ ပေႃးဝႃႈတၵႃႇၶဝ်မီးၸိတ်ႉၸေႇတၼႃႇ ၶႂ်ႈလူႇၶႂ်ႈတၢၼ်း ၶဝ်ႈသၢၼ်ဢႃႇႁၢၼ်ႁႅင်ႈ ဝၼ်းသိၼ်ဝၼ်းၽြႃးၼႆၵေႃႈ မႃးလူႇမႃးတၢၼ်းလႆႈၶႃႈ။ ယဝ်ႉၵေႃႈ မိူဝ်ႈလဵဝ်ၵေႃႈ တၢင်းၵျွင်းႁဝ်းၶႃႈၵေႃႈ တိုၵ်ႉလိူမ်ႈႁဵတ်းသၢင်ႈထႅင်ႈလၢႆမဵဝ်းယူႇၶႃႈ။ မီးလၵ်းလၵ်းၵေႃႈ ႁဵတ်းႁွင်ႈၼမ်ႉမႂ်ႇ 10 ႁွင်ႈၼေႃႈ တွၼ်ႈတႃႇတေႁပ်ႉပေႃႈမႄႈဢွၵ်ႇ တၵႃႇသတ်ႉထႃး မႃးၼွၼ်းၵၢၼ်ၼွၼ်းၵျွင်း ၼႂ်းဝႃႇၼႆႉၼေႃႈ။ ယၢမ်းၽွင်း ဢေႃႈ တေႃႈလဵဝ်ၵေႃႈ ႁွင်ႈၼမ်ႉၵေႃႈ ႁဵတ်းသၢင်ႈယဝ်ႉၵႂႃႇ 90% ယဝ်ႉ။ တီႈလိူဝ်ၵေႃႈ တီႈလိူဝ်ယူႇ တွၼ်ႈတႃႇတႃးသီၼေႃႈ တႃးသီၶတ်းမၼ်း ယဝ်ႉၵေႃႈ တေလႆႈတိတ်းၾႆးၼေႃႈ တိတ်းၾႆး ရပူပ်ႉၼမ်ႉဝႃႈ ၵွၵ်းၼမ်ႉ ၸိူဝ်းၼႆႉ လႆႈယဝ်ႉယႃႇၶႃႈ။ ႁွင်ႈၼမ်ႉ 10 ႁွင်ႈၼေႃႈ။ သွင်ၵေႃႈ တေလႆႈမီးႁဵတ်းသၢင်ႈသိမ်ႇမႂ်ႇၼေႃႈ၊ သိမ်ႇၵေႃႈယဝ်ႉၵႂႃႇ ပရမၢၼ်း 80% ယဝ်ႉၶႃႈ။ တႄႇဝႃႈ ၽြႃးတၢင်းၼႂ်းသိမ်ႇ ၽြႃးပထၢၼ်းၼၼ်ႉၼႃႇၼႃႇ ဢေႃႈၶႃႈ ပႆႇမီးၼေႃႈ ပႆႇမီး ယဝ်ႉၵေႃႈ လႆႈဢုပ်ႇတိူင်ႇပၢင်ႇ တီႈၶူးဝႃးဝတ်ႉၵူႇတဝ်ႈဝႆႉဝႃႈ တေမီးၸဝ်ႈတႃႇၼ မႃးႁဵတ်းပၼ် ၽြႃးတၼ်းၸႂ်ၼေႃႈ ၽြႃးတၼ်းၸႂ်။ တႄႇဝႃႈ မိူဝ်ႈလဵဝ်ၼႆႉ ပႆႇလႆႈလိူမ်ႈလူင်းမိုဝ်းသၢင်ႈၼေႃႈ ယဝ်ႉၵေႃႈတေလႆႈသၢင်ႈၸႂ် လႄႈ တေမီးပွႆးၵထိၼ်ႇ ဝၼ်းထီႉ 1 ၽိုတ်ႉသၸိၵႃႇ ႁိုဝ်ဝႃႈ ဝၼ်းထီႉ 1 လိူၼ် 11 ဢင်းၵိတ်ႉၼႆႉၼေႃႈ တေလႆႈသၢင်ႈၸႂ် ၽြႃးတၼ်းၸႂ်ၼေႃႈ။ ယဝ်ႉၵေႃႈ ၶၢဝ်ႇငၢဝ်းၵၢၼ်လီၵုသူဝ်ႇ ထႅင်ႈမဵဝ်းၼိုင်ႈၵေႃႈၶိုဝ်း ဝၼ်းထီႉ 15 လိူၼ် 6 ဢင်းၵိတ်ႉ ႁိုဝ်ဝႃႈ လိူၼ် 7 လွင်ႈ 5 ၶမ်ႈၼႆႉ တီႈၵျွင်းႁဝ်းၶႃႈ တေလႆႈႁဵတ်းပၢင်ပွႆး လူႇတဵၼ်းၵဝ်ႈဝတ်ႉၼေႃႈ တဵၼ်းၶဝ်ႈဝႃႇၵဝ်ႈဝတ်ႉ ယဝ်ႉၵေႃႈတေလႆႈ လူႇတၢၼ်းယၢတ်ႇၼမ်ႉ ႁွင်ႈၼမ်ႉမႂ်ႇ 10 ႁွင်ႈ တီႈတိုၵ်ႉႁဵတ်းသၢင်ႈမိူဝ်ႈလဵဝ်ၼႆႉ ၸမ်ယဝ်ႉယဝ်ႉ။ ယဝ်ႉၵေႃႈတေလႆႈလူႇတၢၼ်းပွႆးဝၼ်းၵိူတ်ႇႁဝ်းၸဝ်ႈ ဢသၢၵ်ႈတဵမ် 29 ပီ ပႅတ်ႇဝႃႇၼေႃႈ။ ယဝ်ႉၵေႃႈႁဝ်းၶႃႈလႆႈၽိတ်ႈပၢင်းသင်ႇၶၸဝ်ႈဝႆႉ တႃႇ 30 ပႃးၼေႃႈ။ သင်ဝႃႈပေႃႈမႄႈတၵႃႇသတ်ႉထႃး ၶႂ်ႈႁူမ်ႈလူႇႁူမ်ႈတၢၼ်းၼႆၵေႃႈ ယွၼ်းၽိတ်ႈမွၵ်ႇၶႃႈ။ ဢေႃႈၶႃႈ လႄႈၵေႃႈ မိူၼ်ၸိူင်ႉၵျွင်းမႂ်ႇ ဢၼ်တီႈၸဝ်ႈသြႃႇလူင်ဝတ်ႉပူႇတဝ်ႈႁဝ်းၶႃႈ သၢင်ႈဝႆႉပဵၼ်ၵျွင်းသွင်ၸၼ်ႉၼႆႉတႄႉ ဢမ်ႇမီးပၼ်ႁႃယင်ၶႃႈၼေႃႈ၊ ၶႅမ်ႉလႅပ်ႈၵူႈမဵဝ်းၶႃႈႁႃႉ လိုဝ်ဝႃႈ ဢမ်ႇလႆႈၵေႃႇသၢင်ႈ ဢမ်ႇလႆႈမႄးၵုမ်းယင်ၶႃႈႁႃႉ ၸိူင်ႉႁိုဝ်ၵွၼ်ႇၶႃႈၸဝ်ႈ။ ဢေႃႈ ပၼ်ႁႃမီးယူႇၶႃႈ။ ဝိႁၢၼ်လူင်သွင်ၸၼ်ႉၼေႃႈ မိူဝ်ႈႁဵတ်းမၼ်းၵေႃႈ ႁဝ်းၵေႃႈပႆႇလႆႈႁူႉပႆႇလႆႈႁၼ်ၼေႃႈ။ တႄႇယၢမ်းမႃးယူႇမႃးလုမ်းလႃးၼႆႉၵေႃႈ ဝိႁၢၼ်လူင်သွင်ၸၼ်ႉၼေႃႈ ၵွပ်ႈပိူဝ်ႈဝႃႈပဵၼ်သွင်ၸၼ်ႉလႄႈ ဝိႁၢၼ်မၼ်းလူင်ၼႆႉၵေႃႈ မိူဝ်ႈလဵဝ်ၼႆႉၵေႃႈ မီးၼမ်ႉႁူဝ်ႈၼမ်ႉသိုမ်းၼေႃႈ။ ဢေႃႈ ၼမ်ႉႁူဝ်ႈၼမ်ႉသိုမ်းလူင်းမႃးၸၼ်ႉတႂ်ႈၼေႃႈ။ မိူဝ်ႈလဵဝ်ၵေႃႈတေလႆႈႁဵတ်း ပူၵပိူင်မႂ်ႇၶႃႈ၊ တေလႆႈပူၵပိူင်မႂ်ႇတင်းမူတ်းမူတ်းၼေႃႈ။ ၼိူဝ်ႉတီႈမၼ်းၵေႃႈမီးယူႇ 400 တရၢင်းမဵတ်ႉၼႃႇ၊ 400 တရၢင်းမဵတ်ႉၶႃႈ။ ဢေႃႈၶႃႈ ထႃႈဝႃႈပိူၼ်ႈမီးတၵႃႇၶႂ်ႈမႃးလူႇၵႃႇဝိူင်ႈၼႆႉ တေႁႂ်ႈပိူၼ်ႈသိုဝ်ႉမႃးလူႇၵေႃႉလဵဝ်ၶႃႈ လိုဝ်ဝႃႈဢဝ်ငိုၼ်းမႃးလူႇယဝ်ႉ ႁႂ်ႈတၢင်းဝတ်ႉႁႃမႃးၸိူင်ႉၼႆၶႃႈ ၸိူင်ႉႁိုဝ်ၶႃႈ ၵႃႇဝိူင်ႈၸိူင်ႉၼႆၶႃႈ ၸဝ်ႈတေဝႆႉတရၢင်းဝႃးၸိူင်ႉႁိုဝ်။ ပေႃးမိူဝ်ႈလဵဝ်ၼႆႉၼႆၵေႃႈ ပႆႇလႆႈမႃးၶၢၼ်းၶႃႈၼေႃႈ၊ ပႆႇလႆႈထၢမ်သြႃႇဝႆႉ ပႆႇလႆႈထၢမ်သၢင်ႈဝႆႉၼေႃႈ။ ဢေႃႈၶႃႈ ယဝ်ႉၵေႃႈ ပေႃးတေႁႂ်ႈတၵႃႇဢဝ်ၵႃႇပိူင်မႃးလူႇႁင်းၵူၺ်းၵေႃႈ ၵူဝ်ဝႃႈ သီမၼ်း လၢႆးမၼ်းတေဢမ်ႇမိူၼ်ၵၼ်။ ဢေႃႈၶႃႈ ၼေႃႈ။ ၵွပ်ႈပိူဝ်ႈၼင်ႇၼၼ် ပေႃးႁဝ်းၶႃႈလူႇတၢၼ်းယၢတ်ႇၼမ်ႉႁွင်ႈၼမ်ႉယဝ်ႉယႃႇယဝ်ႉၼႆ ႁဝ်းၶႃႈတေပၵၢတ်ႇထႅင်ႈၵမ်း၊ ႁဝ်းၶႃႈတေယွၼ်းဢုပ်ႇသြႃႇၵွၼ်ႇၼေႃႈ။ ၵွပ်ႈပိူဝ်ႈဝႃႈႁင်ၼႆ မၼ်းတေလႆႈၵႄႈမႄး ဢၼ်တီႈၼမ်ႉႁူဝ်ႈၼၼ်ႉၼႃႇၼႃႇ။ ဢေႃႈၶႃႈ ပေႃးဝႃႈၵႃႈႁႅင်းသြႃႇတႄႉ ႁူႉၵၼ်ယူႇၼႄႉၼွၼ်း 100% ယဝ်ႉဝႃႈ သြႃႇႁပ်ႉတီႈတရၢင်းမဵတ်ႉလ 120 ၼေႃႈ။ ၶႃႈ ယဝ်ႉၵေႃႈ တေပႆႇႁူႉရႃးၶႃးမၼ်းတႄႉတႄႉၼႆၵေႃႈ တေမီးၵႃႈပုၼ်ၵၢဝ်းႁိုဝ် ၵႃႈၵၼ်သိုမ်းႁိုဝ် ၵႃႈၵပိူင်ၼႆၵေႃႈ ပႆႇႁူႉရႃးၶႃးမၼ်းၼၼ်ႉၼႃႇၼႃႇ။ ဢေႃႈၶႃႈ ၸူဝ်ႈဝႃႈ ပႆႇလႆႈတႅပ်းတတ်းဝႃႈ တေလႆႈႁပ်ႉတရၢင်းမဵတ်ႉၶႃႈႁိုဝ် ၵီႈဝၢတ်ႇၼႆၵေႃႈ ပႆႇလႆႈႁၢင်ႈႁႅၼ်းဝႆႉၶႃႈ။ လိုၼ်းသုတ်းၼႆႉ ၸဝ်ႈသြႃႇ ၸဝ်ႈၶူးမႄႈလူင်ႁဝ်းၶႃႈ မီးၵႂၢမ်းၶႂ်ႈၽၢၵ်ႇထိုင် ပီႈၼွင်ႉတၵႃႇသတ်ႉထႃး တႆးၸိူဝ်းတႆးႁဝ်းၶႃႈၼေႃႈ။ ဢေႃႈၶႃႈ ၵႂၢမ်းၽၢၵ်ႇႁဝ်းၽၢၵ်ႇဝႆႉဝႃႈ ႁဵတ်းႁႂ်ႈပိူၼ်ႈႁၵ်ႉ ယၢပ်ႇၼႃႇ တေမုင်ႈမွင်းဝၢင်း ႁဵတ်းႁႂ်ႈပိူၼ်ႈၸင်း ၵမ်းလဵဝ်ၵေႃႈလႆႈ။ ၵွပ်ႈပိူဝ်ႈဝႃႈ ႁဝ်းပဵၼ်ပီႈၼွင်ႉတႆးယၢၼ်မိူင်း ႁဝ်းမႃးယူႇဝၢၼ်ႈပိူၼ်ႈမိူင်းပိူၼ်ႈၼႆႉ ႁဝ်းႁဵတ်းႁႂ်ႈပိူၼ်ႈႁၵ်ႉၼႆႉ မၼ်းယၢပ်ႇၼႃႇ တွၼ်ႈတႃႇတေမုင်ႈမွင်းဝၢင်းႁႂ်ႈပိူၼ်ႈမႃးႁၵ်ႉႁဝ်းၼႆႉ။ တႄႇႁဝ်းႁဵတ်းႁႂ်ႈပိူၼ်ႈၸင်းၼႆႉ မၼ်းငၢႆႈၼႃႇ။ ၵွပ်ႈပိူဝ်ႈၼၼ်ၼႆႉ တႆးႁဝ်းလူဝ်ႇမေႃႁၵ်ႉၵၼ် လူဝ်ႇမေႃမီးၶႂၢမ်းသႃမၵ်ႉၶီးၵၼ် ႁူမ်ႇလူမ်ႈၵၼ် လူဝ်ႇမေႃႁၵ်ႉပႅင်းၵၼ်။ ၵေႃႈၼိုင်ႈၵေႃႈလူႇတၢၼ်း သွင်ၵေႃႈၸၢဝ်းၶိူဝ်းတႆးယၢင်ႇလဵဝ်ၵၼ် ယႃႇပေၽိတ်း ယႃႇပေမေႃးၵၼ် ႁႂ်ႈလူဝ်ႇမေႃႁၵ်ႉၵၼ်ၼၼ်ႉၼႃႇ။ ယဝ်ႉၵေႃႈယွၼ်းၽၢၵ်ႇဝႃႈ ပေႃးၶဝ်ႈဝႃႇပီၼႆႉ တၢင်းဝတ်ႉသီဢွၼ်းတႂ်ႈ တမ်းပူၼ်းဢွၼ်းတႂ်ႈ ဢမ်းၽိူဝ်းသၼ်ၵမ်ၽႅင် ၸင်ႇဝတ်ႉၵဵင်းမႆႇႁဝ်းၶႃႈ ႁပ်ႉပေႃႈသိၼ်မႄႈသိၼ် ၼွၼ်းၵၢၼ်ၼွၼ်းၵျွင်းယူႇၶႃႈ။ ဢေႃႈၶႃႈ သႃႇထုၶႃႈ ၸဝ်ႈၶႃႈ သႃႇထုၶႃႈ။